ܗܬܝ ܡܪܓܘܢܝܬܐ، ܥܕܬܐ ܣܘܪܝܝܬܐ، ܗܘܬ ܠܢ ܫܝܢܐ ܒܘ ܕܘܪܐ ܕܐܙܠܐ. ܗܬܝ ܡܪܓܘܢܝܬܐ، ܥܕܬܐ ܣܘܪܝܝܬܐ، ܗܘܬ ܠܢ ܫܝܢܐ ܒܘ ܕܘܪܐ ܕܐܙܠܐ. ܗܬܘ ܠܚܝܕܘܟ ܟܠ ܡܢ ܦܩܝܪܐ، ܢܛܪܝ ܠܚܪܘܟ ܦܐܫ ܝܬܘܡܐ. ܗܬܘ ܠܚܝܕܘܟ ܟܠ ܡܢ ܦܩܝܪܐ، ܢܛܪܝ ܠܚܪܘܟ ܦܐܫ ܝܬܘܡܐ. ܫܠܡܐ، ܐܢܐ ܐܫܡܝ ܐܝܠܢܐ ܓܒܪܝܠܣܘܢ، ܘܐܢܐ ܣܬܐ ܟܡܥܕܪܢܐ ܒܝ ܨܒܘܬܐ ܘܒܝ ܨܚܬܐ ܕܡܪܝ ܐܘܓܝܢ. ܟܡܢܐ ܬܘܕܝ ܠܐܣܝܪܝܐ TV ܕܗܘܠܢ ܠܢ ܐܝ ܦܪܣܬܐ ܕܬܢܐ ܡܫܓܠܝܢܐ ܥܠ ܡܪܝ ܐܘܓܝܢ. ܒܫܝܢܐ ܐܝܠܢܐ، ܫܡܥܢܐ ܟܬܟܘ ܝܘܡܐ ܕܫܒܬܐ ܚܓܐ ܟܬܣܝܡܘܬܘ ܒܝܬܐ ܒܪܝܟ، ܟܒܥܚ ܕܡܬܠܝ ܡܢ ܟܬܣܝܡܘܬܘ ܬܡܐ، ܡܢ ܟܝܬܘ ܒܘ ܚܓܢܐ ܘܩܝܣ ܡܟܘ ܚܓܐ. ܝܘܡܐ ܕܫܒܬܐ 6 ܒܘ ܝܪܚܐ ܕ10، ܟܬܠܢ ܐܘ ܚܓܐ ܕܡܪܝ ܐܘܓܝܢ ܒܘ ܚܘܕܪܐ ܐܬܘܪܝܐ ܕܝܬܒܘܪܝ، ܒܝ ܫܘܚܬܐ ܒܝܬ ܡܢܐ. ܐܘ ܦܬܩܐ ܕܘ ܚܓܐ ܒܬܠܬ ܡܩܪ̈ܢܐ ܝܐ ܘܟܬܠܢ ܐܫܬܐ ܫܟܠܐ ܕܡܙܐ ܘܫܬܝܐ ܓܡܘܕܐ. ܟܘܕܥܢܐ ܟܝܬܘ ܙܡܪ̈ܐ ܣܬܐ ܟܡܫܘܬܦܝ ܒܘ ܚܓܢܐ، ܕܡܬܠܢ ܡܢܐ ܙܡܪ̈ܬܟܘ؟ ܟܬܠܢ ܟܘܕ ܟܠ ܚܓܐ، ܐܚܢܢ ܣܬܐ ܟܡܒܣܡܝܢܐ ܐܘ ܚܓܐ ܕܢ ܥܡ ܪܩܕܐ ܘܙܡܪܐ، ܘܐ ܙܡܪ̈ܐ ܕܢ ܫܟܪܝ ܒܪ ܠܚܕܐ، ܢܓܡ ܐܕܘܪ ܡܘܣܐ ܘܬܘܡܣ ܓܘܒܢܐ. ܐܘ ܚܓܢܐ ܣܬܐ ܡܥܕܪܢܘܬܐ ܝܐ ܠܝ ܕܝܪܐ ܕܡܪܝ ܐܘܓܝܢ، ܘܐܚܢܢ ܣܬܐ ܟܡܕܝܦܝܢܐ ܐܡ ܦܪ̈ܓܢܐ ܟܠܗ ܕܟܒܥܝ ܡܥܕܪܝ ܐܝ ܕܝܪܬܐ، ܟܡܝܢܐ ܠܘܟܘ ܬܘܟܘ ܡܫܦܥܝܢܐ ܘܠܠܝܢܐ ܘܒܣܝܡܐ ܥܡ ܚܕܕܐ. ܒܘ ܕܘܪܐ ܕܢܪܒܐ ܒܬܪ ܡܫܝܚܐ، ܒܘ ܐܬܪܐ ܕܡܨܪ ܕܠܩܠܢ ܒܪܐ. ܒܘ ܕܘܪܐ ܕܢܪܒܐ ܒܬܪ ܡܫܝܚܐ، ܒܘ ܐܬܪܐ ܕܡܨܪ ܕܠܩܠܢ ܒܪܐ. ܐܝܢܐ ܗܝܪܐ ܣܝ ܡܥܕܪܢܐ، ܟܪܘܟ ܒܝܡܐ ܥܠ ܡܪܓܘܢܝܘܬܐ. ܐܝܢܐ ܗܝܪܐ ܣܝ ܡܥܕܪܢܐ، ܟܪܘܟ ܒܝܡܐ ܥܠ ܡܪܓܘܢܝܘܬܐ. ܬܘܕܝ ܓܠܒܐ ܠܝ ܣܘܚܬܐ ܕܐܣܝܪܝܐ TV، ܘܐܢܐ ܐܫܡܝ ܐܣܟܢܕܪ ܓܒܪܝܠܣܘܢ ܝܘ، ܘܒܝ ܣܘܚܬܐ ܕܡܪܝ ܐܘܓܝܢ ܕܟܬܝܐ ܒܘ ܣܘܝܕܢܐ. ܗܢܝ ܬܠܬܐ ܫܢ̈ܐ ܒܬܪ 2010 ܡܫܬܐܣ ܗܘܐ ܠܢ ܐܘ ܚܘܕܪܐ ܕܢ ܗܪܟܐ ܒܘ ܣܘܝܕ، ܘܗܢܝ ܬܠܬܐ ܚܓ̈ܐ ܣܡܠܢ ܗܢܘ ܕܐܘܬܐ ܝܘܡܐ ܕܫܒܬܐ ܕܠܘ ܬܦܩܬ ܡܠܗܐ ܕܢܪܒܐ ܟܣܝܡܝܢܐ ܠܗ ܗܪܟܐ ܒܘ ܣܘܝܕ. ܟܡܠܬܡܝܢܐ ܡܥܕܪܢܘܬܐ ܡܐ ܡܗܝܡܢ̈ܐ ܘܡܐ ܚܒܪ̈ܢܐ ܘܕܟܡܠܬܡܝܢܐ ܟܡܫܕܪܝܢܐ ܠܘܩܐ ܩܕܝܫܐ ܗܠ ܠܥܕܘ ܐܝ ܕܝܪܐ ܕܘ ܛܘܪܐ ܕܡܪܝ ܐܘܓܝܢ، ܚܪܘܬܐ ܥܡ ܒܫܪܐ ܠܗ ܗܢܝ 40 ܫܢ̈ܐ ܒܚܕܢܐ ܩܐ ܚܪܘܬܐ ܘܬܪܥܐ ܨܓܝܪܐ. ܫܩܝܠ ܪܕܝܬܐ ܒܐ ܚܓܢܝ، ܒܐ ܟܠܒܐ ܕܐ ܚܓܢܝ ܒܐ ܙܘܙܬ̈ܐ، ܘܣܝܡ ܕܘܫܬ ܘܬܘܐܠܝܬܬ، ܣܝܡ ܐܝ ܕܝܘܢܚܢܐ، ܣܝܡ مطبخ، ܐܝ ܕܪܬܐ ܡܢܓܠܘ، ܘܥܕܘ ܣܝܡ ܐ ܕܪܓܐ ܘܐܝ ܕܪܓܐ ܟܡܝܢܐ ܠܗ. ܐܡܐ ܕܘܢ ܐܢܝ ܟܠܗ ܣܝܡܝ ܒܘ ܟܠܐ ܕܐܙܐ ܠܗ ܡܝ ܡܥܕܪܢܘܬܐ ܕܘ ܣܘܝܕ، ܘܐܙܐ ܠܗ ܐܫܡܘ ܡܝ ܣܘܝܣܪܐ ܣܬܐ، ܘܐܙܐ ܠܗ ܐܫܡܘ ܡܝ ܐܠܡܢܝܐ ܣܬܐ ܡܥܕܪ. ܡܬܚܐ ܕܡܩܡ ܡܠܦܢܐ، ܡܩܡ ܕܠܘ ܙܒܢܢܐ ܟܠܗ ܝܥܢܝ. ܒܓܘ ܕܐ ܬܪܬܝ ܫܢ̈ܐ ܡܬ 2010 ܘܠܥܕܘ ܣܡܠܢ ܐܡܐ ܕܘܢ ܐܢܝ، ܝܥܢܝ ܓܠܒܐ ܟܬܥܒܕ ܡܠܗ ܐܝ ܣܘܚܬܐ ܕܢ ܕܘ ܣܘܝܕ ܒܟܫܝܪܘܬܐ ܡܕܠܐ ܐܝ ܨܒܘܬܬܝ ܠܝܕܘ، ܘܥܒܕ ܒܟܫܝܪܘܬܐ حقيقة ܣܬܐ ܥܒܕ ܠܢ ܥܡ ܚܕܕܐ ܐ ܚܒܪ̈ܢܐ ܕܟܬܢܐ ܥܡ ܚܕܕܐ، ܟܦܠܢ 10، 15 ܚܒܪ̈ܢܐ ܕܟܬܝܘ، ܚܡܢܐ ܘܚܒܪ̈ܢܐ ܘܪܝ ܣܪܟܐ ܝܬܝܘ. ܥܒܕ ܠܢ ܓܠܒܐ ܛܘܝܐ ܟܘܥܒܕܝܢܐ ܒܘ ܦܠܚܘܢܢܐ ܓܠܒܐ ܛܘܝܐ ܕܠܘ ܟܠܘܝܐ ܟܘܥܒܕܝܢܐ. ܗܠ ܠܥܕܘ ܐܘ ܡܝܕܢܐ ܗܘܝ ܥܡܝܢܐ، ܘܐ ܩܠܡܝܬܟܐ ܕܝ ܕܝܪܐ ܣܬܐ ܘܥܕܘ ܡܘܨܠ ܠܢ، ܗܘܠܢ ܐܫܡܘ ܩܣܡ ܐܘ ܟܠܐ ܕܐ ܩܠܡܝܬܟܐ ܕܟܡܝܢܐ ܢܐ، ܬܓܠܣܬܝܢܪ ܕܟܬܢܐ ܒܘ ܩܛܘܪܐ، ܕܓܡܝܣܘܡܝ ܗܘܠܢ ܐܫܡܘ ܡܘ ܟܠܐ ܥܕܘ. ܡܕܡܩܠܢ ܗܢܟ ܣܬܐ ܣܝܡܝ ܒܐܙܡܝܪ spécial، ܐܓܢ ܡܝ ܬܚܬܝ ܥܠ ܩܪܥܐ ܕܝ ܕܝܪܐ ܗܢܟ ܣܬܐ ܐܝ ܕܝܪܐ ܐܘ ܩܛܘܪܐ ܕܐ ܚܪܘܐ. ܗܠ ܠܥܕܘ ܐܡܐ ܕܘܢ ܐܢܝ ܣܡܐ، ܒܣ ܘܥܕܘ ܡܟܠܐ ܠܢ ܐܘ ܦܠܚܘܢܐ ܕܝ عمارة ܕܝ ܕܝܪܐ، حتى ܠܝ ܚܟܘܡܐ ܣܬܐ ܡܟܠܐ ܠܗ، ܘܐܚܢܢ ܣܬܐ ܙܘܙ̈ܐ ܠܘ ܦܐܫܬܢ ܕܩܘܕܪܝܢܐ ܕܡܥܡܪܝܢܐ. ܟܬܠܢ ܥܒܕܘ ܣܒܘܬܘ ܕܐܢ ܐܪܥܘܬܐ ܕܝ ܕܝܪܘ ܒܩܡܘܬܝܢܐ. ܐܝ ܣܒܘܬܘ ܕܐܢ ܐܪܥܘܬܐ؟ ܐܝ ܣܒܘܬܘ ܕܐܢ ܐܪܥܘܬܐ ܕܝ ܕܝܪܘ ܡܙܘܢܘ ܡܘ ܦܪܡܢܘ ܗܪ ܟܕܐ ܓܠܝܓܐ ܝܢܐ ܐܛܝ ܟܘܚܠܢܐ، ܟܘܪܡܢܓ. ܥܒܕܘ ܟܡ ܕܥܝܢܐ ܒܐܢ ܐܪܥܘܬܐ ܒܘ ܙܘܝܕܘ. ܐܝ ܦܪܘܓܐ ܩܡܝܬܘ ܗܝ ܡܚܬܘܠܢ ܩܘܠ ܥܝܢܐ ܝܬܒܝܢܐ ܥܡ ܡܫܬܝܠܘܢܐ ܕܝ ܒܕܦܐ، ܗܠܘ ܥܒܕܘ ܬܠܬ ܟܘܪ̈ܝܐ ܝܬܒܝܢܐ ܥܡ ܪܝܫܘܢܬܐ، ܘܓܡܬܝܩܢܘ ܕܡܘܛܐ ܡܕܐ ܛܝܡܘ ܠܓܢ ܡܘܪܐ ܘܓܝܢ ܐܢ ܫܐ ܠܠܗ ܗܠܘ ܥܦܪܝܕܐ ܕܡܨܦܝܢܐ ܡܕܐ. ܐܢܝ تقريبا ܡܠܦܘܢ ܐܢ ܐܪܥܘܬܢܝ. ܐܢ ܐܪܥܘܬܢܝ ܗܢ ܟܠܗ 2500 ܕܘܢܡܬܢܐ. ܘܕܘܢܡ ܠܟܘܕܥܢܘ ܡܟܡܝܬܠܗ ܐܚܢܐ ܟܠ 1000 ܟܘܕܪܬܡܬܪ، ܝܥܢܝ 1000 ܡܬܪܐ ܡܪܒܥ ܟܡܢܐ ܕܘܢܡ، ܚܕ ܕܘܢܡ ܟܡܝܢܐ ܠܗ. ܟܝܬܢܐ ܟܡܢܐ ܦܕܘܢܐ ܣܐ ܠܟܘܕܥܢܘ ܗܝܘ ܐܝ ܕܪܒܘܟ ܡܚܫܘ. ܐܚܢܐ ܕܘܢܡܬ ܟܡܝܢܢܐ، ܐܢ ܫܐ ܠܠܗ ܒܘ ܚܝܠܘ ܕܐܠܗܘ ܕܡܘܪܐ ܘܓܝܢ ܕܩܘܕܪܝܢܐ ܡܘܛܝܢܐ ܠܡܕܐ ܛܘ، ܕܩܘܕܪܝܢܐ ܫܩܠܝܢܐ ܐܢ ܐܪܥܘܬܢܝ. ܘܒܬܪ ܡܐܝܘ ܟܬܠܢ ܦܪܘܓܐܬ ܡܢ ܐܪܥܘܬܐ ܕܝ، ܟܬܠܢ ܪܘܒܝܠܬ ܟܡܝܠܐ. ܗܢܘ ܕܟܘ ܓܘܪܫܝ ܐܣܘܪ ܬܚܬ ܕܝ ܐܪܥܘ، ܘܕܘ ܩܕܝܫܘ ܟܠܗ ܓܘܪܫܝ ܠܗ. ܘܓܣܝܡܝ ܦܪܘܓܐ ܐܝ ܕܡܢܟܝ ܬܚܬ ܕܘ ܩܕܝܫܘ، ܡܥܪܝܘܬܐ ܝܢܐ، ܓܘܒܘܢܐ ܝܢܐ، ܡܢܟܝ ܬܚܬ، ܟܘ ܚܘܙܢ، ܚܕܝ ܟܡܝܪܐ. ܝܐ ܡܘ ܣܥܬ ܠܝܬ ܓܘܪܫܢܐ، ܝܣܬܐ ܟܝܬܘ آلة خصوصي spécial ܕܟܘ ܓܘܪܫܝ ܡܕܘܢܢܝ، ܗܬܝ ܣܐ ܒܐܠܡܢܝܐ. ܟܠܘܙܡ ܣܝܡܝܢܐ ܦܪܘܓܐ ܐܥܠܐ ܕܐܢܝ ܟܝܬܘ ܬܪܝ مهندسين ܓܠܒܐ ܟܫܝܪ̈ܐ ܕܩܘܕܪܝ ܣܝܡܝ ܐܘ ܡܕܢܘ. ܘܒܬܪ ܟܬܠܢ ܐܘ ܕܪܒܘ ܐܡܝ، ܐܘ ܕܪܒܐ ܕܐ ܓܠܒܐ ܚܪܝ ܘܝܘ. ܘܐܡܝ ܕܐ ܣܐ ܡܝܐ ܠܬܠܗ، ܐܡܝ ܕܘ ܡܬܪܘ ܘܟܘ ܢܘܩܪܝ ܒܬܢܓܪܐ ܠܝ ܕܝܪܘ. ܗܢܝ ܡܚܬܠܢ ܦܪܘܓܢܐ ܒܩܡܘܬܝܢܐ. ܟܬܠܢ ܐܝ ܦܪܘܓܐ ܕܝ ܥܝܬܘ ܕܡܬܥܡܪܘ، ܐܓܢ ܡܝܣܘܡܘ ܠܘ ܐܚܘܢܘ ܕܘ ܚܒܪܘ ܢܘܪܝ ܣܡܠܗ ܐܝ ܦܪܘܓܐ ܕܐ. ܗܘܠ ܐܡܛܝܠܗ ܠܢ ܝܘ ܗܐ ܐܣܬܐ ܓܕ ܫܘܓܠܝܢܐ ܐܥܠܐ، ܐܠܐ ܬܥܡܝܪܐ ܕܝ ܐܢܐ ܩܐ ܕܘ ܩܕܝܫܘ ܕܓܘܗ ܕܝ ܥܝܬܘ ܒܘܚܘܐ، ܬܒܝ ܕܠܘ ܡܘ ܐܡܪܘ ܕܝ ܚܟܘܡܐ ܗܐ ܣܐ ܠܒܢ ܣܝܡܝܢܢܐ. ܗܘܠ ܥܒܕܘ ܐ ܦܪܘܓܬܢܝ ܒܡܚܝܢܢܐ ܘܒܩܡܘܬܝܢܐ ܟܝܬܘ. ܘܚܘܕܪܝܕܢ ܟܘ ܥܒܕ، ܕܝ ܣܘܚܬܝܕܢ ܟܘ ܥܒܕܝܢܐ ܥܠ ܐܘ ܡܕܢܘ ܥܒܕܘ. ܘܟܬܠܢ ܐܝ ܚܘܕܪܝܕܢ ܕܡܘܪܐ ܘܓܝܢ ܕܘ ܐܬܪܘܣܬܐ، ܟܘ ܒܝܢ ܡܪܟܐ ܫܠܘܡܐ ܐܝ ܩܘܪܝܕܝ ܗܢܟ ܣܐ ܥܡܝܢܢܐ ܟܘ ܥܒܕܝ. ܘܟܬܠܢ غير ܚܒܪܘܢ ܣܬܐ ܚܕ ܕܡܝܢܐ ܕܩܫܘ ܐܝܣܚܩ ܘܕܣܟܢܕܪ ܕܒܝܒܣܘ ܘܕܐܠܝܘ ܟܘ ܥܒܕܝ ܗܢܟ ܣܐ ܡܘ ܣܘܝܕ ܥܡܝܢܐ، ܡ ܬܘܪܟܝܐ ܥܡܝܢܐ، ܐ ܚܒܪܘܢܢܝ. ܟܘ ܥܒܕܝܢܐ ܥܡ ܚܕܘܕܐ ܘܐܢ ܫܐ ܠܠܗ ܡܘܛܝܢܐ ܠܡܕܐ ܛܘ. ܐܘܢܘ ܟܘ ܒܝܢܘ ܕܝܣ ܐܫܠܘܡܐ ܐܝ ܩܘܪܝܕܝ ܠܘ ܥܡܝܕܢ ܟܘܠܗ، ܟܘ ܒܥܢܘ ܟܠ ܥܡܘ ܕܟܬܠܗ ܠܒܘ ܥܠ ܐܘ ܩܕܝܫܢܘ، ܝܐ ܚܘܕ ܡܢ ܗܝܡܢܘܬܘ ܕܟܬܠܗ، ܟܠ ܡܥܕܪܘܢܘܬܘ ܡܕܝܕܗ، ܟܠ ܩܘܪܒܢ ܡܕܝܕܗ، ܟܠ ܘܪܩܬܘ ܡܕܝܕܗ، ܡܥܕܪܘܢܘܬܘ ܠܡܘܪܐ ܘܓܝܢ. ܘܡܘܪܐ ܘܓܝܢ ܟܠܘܙܡ ܠܗ ܡܥܕܪܘܢܘܬܘ ܓܠܒܐ ܒܫܪܘܠܗ، ܥܡܪܐ ܕܡܘܪܐ ܘܓܝܢ ܙܕ ܡܐ 1700 ܫܢ̈ܐ، ܐܝܕܐ ܟܠ إنسان ܕܟܘ ܡܪ ܪܘܚܗ ܣܪܝܘ ܝܢ ܡܫܝܚܘ ܝܢ، ܕܡܥܘܢ ܐܘ ܩܘܪܒܢܝܕܐ ܟܡܢܦܥ ܠܡܘܪܐ ܘܓܝܢ ܓܠܒܐ، لأن ܡܘܪܐ ܘܓܝܢ ܟܠܘܙܡ ܠܗ ܡܥܕܪܘܢܘܬܘ ܓܠܒܐ. ܐܚܢܐ ܟܘ ܟܬܠܢ ܒܘܥܘܬܘ ܡܘ ܥܠܡܝܕܢ ܟܘܠܗ ܕܩܘܕܪܝ ܝܘܡ ܫܒܬܘ ܕܘܬܢ ܠܘ ܚܓܘ ܕܝܘܡ ܕܫܒܬܘ ܕ6 ܒܝܪܚܘ ܕ10، ܕܡܫܦܥܝܢܐ ܠܠܝܘ ܒܣܝܡܘ ܥܡ ܙܡܘܪܝܕܢ ܐܡ ܝܩܪ̈ܐ، ܘܫܟܪܝ ܘܐܝ ܢܓܡ ܘܬܘܡܣ ܘܕܡܣܡܝܢܐ ܠܠܝܘ ܒܣܝܡܘ ܕܣܝܡܝܢܐ ܥܡ ܚܕܘܕܐ. ܟܘ ܒܝܢܘ ܐܫܠܘܡܐ ܐܝ ܩܘܪܝܕܝ ܠܬܪܐ ܚܣܝܐ ܕܘ ܛܘܪܘ ܘܠܬܪܐ ܕܝܪܘܝܕܢ ܕܟܬܢܐ ܥܒܕܘ ܒܘ ܡܘܪܐ ܘܓܝܢ ܝܬܝܒܐ ܘܕܘ ܒܣܝܠܝܘܣ ܕܟܬܝܘ ܥܡܗ، ܒܫܪܘܠܗ ܒܣܒܬ ܕܝܪܘܝܘ ܩܢ ܕܐܬܝ ܠܡܘܪܐ ܘܓܝܢ، ܘܕܡܢܩܐ ܠܗ ܗܝܐ ܡܘܪܐ ܘܓܝܢ، ܒܕܝܠܐ ܡܘܪܐ ܘܓܝܢ ܕܥܡܪܘ ܕܠܘ ܝܐ ܒܣܒܘܬܘ ܕܐܠܗܘ ܕܝܕܗ، ܡܫܪܘܠܗ ܡܘܪܐ ܘܓܝܢ ܠܓܘ ܥܡܪܘ. ܟܘ ܒܝܢܐ ܠܗ ܕܝܣܐ ܬܘܕܝܘܬܐ، ܐܠܗܘ ܒܝܠܗ ܚܝܠܘ ܩܘܐ. ܟܘ ܒܝܢܘ ܐ ܬܘܕܝܘܬܝܕܝ ܠܝ ܣܘܚܬܘ ܕAssyrian TV ܘܠܘ ܥܠܡܘ ܟܘܠܗ ܓܢܛܪܝܢܐ ܟܘܠܗ ܠܝܘ. ܬܘܕܝ ܓܠܒܐ. ܗܬܝ ܡܪܓܘܢܝܬܘ، ܥܝܬܘ ܣܘܪܝܝܬܘ، ܗܘܬ ܠܢ ܫܝܢܘ، ܒܘ ܕܘܪܘ ܕܝܙܠܘ. ܗܬܝ ܡܪܓܘܢܝܬܘ، ܥܝܬܘ ܣܘܪܝܝܬܘ، ܗܘܬ ܠܢ ܫܝܢܘ، ܒܘ ܕܘܪܘ ܕܝܙܠܘ. ܗܬܘ ܠܚܝܕܘܟ ܟܠ ܡܢ ܦܩܝܪܘ، ܢܛܪܝ ܠܚܒܪܘܟ ܦܘܝܫ ܝܬܘܡܘ. ܗܬܘ ܠܚܝܕܘܟ ܟܠ ܡܢ ܦܩܝܪܘ، ܢܛܪܝ ܠܚܒܪܘܟ ܦܘܝܫ ܝܬܘܡܘ.